ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܣܕܪܐ ܚܡܝܫܝܐ ܡܬܡܡܬܐ، ܦܝܫܚ ܟܡܐ ܕܪܫܐ ܡܬܡܡܚ ܠܗ. ܐܝܬܠܢ ܕܝܐ ܦܪܐ ܕ40، ܕܪܫܐ ܫܬܝܬܝܐ. ܢܚܝܢܐ ܕܥܠܘܝܘܬܐ، ܢܚܝܢܐ ܕܥܠܘܝܘܬܐ. ܬܠܬܐ ܪ̈ܚܡܐ، ܢܦܩ. ܐܝܐ ܘܘ ܕܟܘܢܫܐ ܝܠܗ، ܠܐ ܩܪܝܢ. ܢܦܩ، ܐܟܕ. ܐܦ ܐܝܐ ܟܦ ܩܪܝܐ، ܒܣ ܐܝ ܚܪܬܐ ܠܐ، ܐܦ ܐܝܐ ܠܐ ܩܪܝܐ. ܐܟܕ. ܠܡܬܦܪܓܝܘܗܝ ܒܫܦܘܠ ܛܘܪܐ. ܘܚܕ ܡܬܟܪܟܝܢ ܘܘ، ܐܝܐ ܗܐ. ܟܬܒܐ ܒܣ ܠܐ ܩܪܝܐ، ܗܘܠܗ ܒܛܠܬܐ. ܡܬܟܪܟܝܢ ܘܘ، ܟܠܗ ܚܕ ܚܒܪܐ ܝܠܗ، ܡܬܟܪܟܝܢ ܘܘ. ܒܝܢܬ ܫܘܥ̈ܐ. ܐܫܟܚ، ܐܦ ܐܝܐ ܘܘ ܟܘܢܫܐ ܝܠܗ، ܠܐ ܩܪܝܐ. ܐܫܟܚ ܡܛܡܘܪܬܐ ܕܕܗܒܐ، ܬܪܢܝ ܕܠܬ ܩܪܝܐ ܝܠܗ، ܕܕܗܒܐ. ܘܩܕܡ ܕܐܢ ܦܠܚܘܢܐ ܒܝܢܬܗܘܢ، ܕܐܢ ܦܠܚܘܢܐ ܒܝܢܬܗܘܢ. ܐܪܓܫ، ܐܝܐ ܘܘ ܠܐ ܩܪܝܐ، ܛܐ ܟܘܢܫܐ ܝܠܗ، ܐܪܓܫ ܒܚܦܢܐ. ܘܐܡܪ، ܘܐܡܪ، ܠܐ ܐܡܪܚ ܘܐܡܪ، ܘܐܡܪ ܩܠܐ ܠܚܫܐ ܠܘܘ. ܐܝܐ ܘܘ ܚܪܬܐ ܙܐ ܐܝ ܠܐ ܩܪܝܐ، ܟܘܢܫܐ ܝܠܗ. ܘܐܡܪ ܠܚܕܕܐ. ܢܚܘܬ ܚܕ ܡܢܢ ܠܡܕܝܢܬܐ. ܗܘܠܗ ܐܝܐ ܢܘܢ ܟܬܒܐ ܒܣ ܠܐ ܩܪܝܐ، ܗܘܠܗ ܒܛܠܬܐ، ܐܡܪܚ ܠܗ ܒܛܠܬܐ، ܠܡܕܝܢܬܐ. ܘܢܙܒܢ ܠܢ، ܘܢܙܒܢ ܠܢ ܡܕܡ ܠܡܐܟܠ. ܘܢܚܬ ܚܕ ܡܢܗܘܢ ܠܡܕܝܢܬܐ. ܐܦ ܐܝܐ ܢܘܢ ܚܕܐ ܚܪܬܐ ܕܐܡܪܢܝ ܒܟܬܒܐ ܒܣ ܠܐ ܩܪܝܐ، ܠܡܕܝܢܬܐ. ܘܚܕ ܗܘ ܒܐܘܪܚܐ، ܠܐ ܐܡܪܚ ܒܐܘܪܚܐ، ܒܐܘܪܚܐ. ܐܬܚܫܒ ܒܝܫܬܐ ܥܠ ܚܒܪܘܗܝ ܘܐܡܪ، ܩܠܐ ܒܬ ܐܙܠ ܘܘ، ܕܐܝܐ ܕܐܠܦ، ܙܡ ܕܐܠܦ ܒܬ ܐܙܠ ܘܘ، ܘܐܡܪ ܒܢܦܫܗ. ܗܢܐ ܦܠܥܘ، ܟܠܗ ܚܕ ܝܠܗ، ܦܠܥܘ، ܐܝܐ ܗܐ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ، ܡܩܒܠܐ، ܡܦܝܕܚ ܘܪܩܐ. ܐܣܝܡ ܣܡܐ ܠܡܐܟܠܐ ܘܩܛܠ، ܘܩܛܠ، ܠܐ ܐܡܪܚ ܐܩܛܠ، ܘܩܛܠ ܠܚܒܪܝܗܝ ܬܪܝܗܘܢ. ܘܕܦܘܫ ܗܕܐ ܡܛܡܘܪܬܐ ܠܝ ܒܠܚܘܕ. ܘܐܢܗܘ، ܠܐ ܐܡܪܚ ܐܢܗܘ. ܒܠܚܘܕ، ܗܐ، ܡܛܡܘܪܬܐ ܒܠܚܘܕ ܘܐܗܘܐ. ܠܐ ܐܡܪܚ ܘܗܘܐ، ܒܬ ܐܡܪܚ ܘܐܗܘܐ، ܘܐܗܘܐ ܥܬܝܪܐ ܡܫܡܗܐ ܒܗܕܐ ܡܕܝܢܬܐ. ܘܣܡܡ ܠܡܐܟܠܐ. ܡܕܝܢܬܐ ܡܕܚ ܠܗ ܐܡܪܝ ܐܝܬܐ ܝܠܗ ܬܠܬܐ. ܣܡܡ ܠܡܐܟܠܐ. ܘܚܒܪܘܗܝ ܕܢܛܪܝܢ ܘܘ، ܕܢܛܪܝܢ ܘܘ، ܟܠܗ ܚܕ ܚܒܪܐ ܝܠܗ، ܐܝ ܗܐ ܙܐ ܗܘܠܗ ܒܛܠܬܐ، ܠܐ ܩܪܝܐ، ܒܣ ܟܬܒܐ، ܠܕܗܒܐ. ܩܛܪ، ܐܦ ܐܝ ܘܘ ܕܟܘܢܫܐ ܝܠܗ، ܠܐ ܩܪܝܐ، ܩܛܪ ܐܦ ܗܢܘܢ ܐܪܙܐ، ܡܠܐ ܝܠܗ ܐܪܙܐ، ܐܠܦ ܗܘܠܗ ܒܛܠܬܐ، ܠܐ ܩܪܝܐ، ܒܬ ܐܡܪܚ ܐܪܙܐ. ܒܝܢܬܗܘܢ ܕܢܩܛܠܘܢ ܚܒܪܗܘܢ ܡܚܕܐ، ܕܢܡܛܠ ܠܘܬܗܘܢ ܘܢܦܘܫ ܕܗܒܐ ܠܬܪܝܗܘܢ. ܘܡܚܕܐ ܕܗܦܟ ܚܒܪܗܘܢ ܩܡ، ܐܝ ܘܘ ܕܟܘܢܫܐ ܝܠܗ، ܠܐ ܩܪܝܐ، ܥܠܘܗܝ ܘܩܛܠܘܗܝ. ܟܢ ܐܝܬܘ، ܐܝܬܘ، ܝܘܕ ܛܦܐ ܒܚܘܕܐ ܒܩܪܝܐ ܡܐܟ ܐܠܦ، ܐܝܬܘ، ܐܝ ܘܘ ܙܐ ܚܪܬܐ، ܛܐ ܟܘܢܫܐ ܝܠܗ، ܠܐ ܩܪܝܐ. ܐܝܬܘ، ܘܐܟܠ، ܚܘܪ ܩܠܐ ܠܚܫܐ ܠܘܘ، ܘܐܟܠ، ܐܝ ܘܘ ܙܐ ܕܟܘܢܫܐ ܝܠܗ، ܠܐ ܩܪܝܐ، ܘܘ ܚܪܬܐ. ܘܐܟܠ ܡܢ ܗܘ ܡܐܟܠܐ ܣܡܝܡܐ. ܕܐܝܬܐ، ܕܐܝܬܐ، ܠܐ ܐܡܪܚ ܕܐܝܬܐ، ܕܐܝܬܐ ܚܒܪܗܘܢ ܘܡܝܬ، ܐܝ ܘܘ ܕܟܘܢܫܐ ܝܠܗ. ܐܦ ܗܢܘܢ. ܘܠܐܦܝ ܪܡܫܐ، ܘܠܐܦܝ ܪܡܫܐ. ܥܒܪ ܡܢ ܬܡܢ ܓܒܪ ܚܟܝܡ ܥܡ ܐܢܫܝܢ، ܐܢܫܝܢ، ܐܠܦ ܗܘܠܗ ܒܛܠܬܐ، ܠܐ ܩܪܝܐ، ܥܡ ܐܢܫܝܢ ܡܢ ܪ̈ܚܡܘܗܝ. ܘܚܕ ܚܙܐ ܠܫܠܕܐ ܕܪܡܝܢ ܠܘܬ ܡܛܡܘܪܬܐ. ܚܕܐ ܣܒܝܥܐ ܒܕܡܐ ܘܬܪܬܝܢ ܚܪܢܝܢ، ܐܚܪܢܝܢ ܝܠܗ، ܐܠܦ ܗܘܠܗ ܒܛܠܬܐ، ܠܐ ܩܪܝܐ، ܚܪܢܝܢ ܢܦܝܚܢ ܡܢ ܣܡܐ. ܐܣܟܠ ܠܨܒܘܬܐ، ܬܪܢܝ ܘܘ ܩܪܝܐ ܝܠܗ، ܠܨܒܘܬܐ، ܘܐܡܪ، ܚܘܪ ܩܠܐ ܕܐܠܦ، ܙܡ ܕܐܠܦ ܗܘܠܗ ܚܫܐ ܠܘܘ. ܘܐܡܪ ܠܝܠܝܢ، ܠܐ ܐܡܪܚ ܠܝܠܝܢ، ܠܝܠܝܢ، ܩܠܐ ܠܬܝ ܠܡܐ، ܠܝܠܝܢ ܕܥܡܗ. ܚܙܐ، ܠܐ ܝܠܗ ܚܙܘ، ܐܝ ܘܘ ܕܟܘܢܫܐ ܝܠܗ، ܚܙܐ. ܩܛܝܠܐ، ܕܥܠܘܝܘܬܐ، ܕܝܠܝܢ، ܠܐ ܐܡܪܚ ܕܝܠܝܢ، ܕܝܠܝܢ، ܚܘܫܒ̈ܐ ܒܝܫ̈ܐ ܒܠܒܗܘܢ، ܐܘܠܕܬ. ܘܚܪܬܗܘܢ، ܠܝܟܐ، ܠܐ ܐܡܪܚ ܠܝܟܐ، ܠܝܟܐ، ܠܝܟܐ ܫܪܟܬ. ܕܝܐ ܡܢܗܪܢܐ ܚܙܚ ܡܐ ܝܠܗ ܐܝܐ، ܡܐ ܫܘܥܝܬܐ ܝܠܗ، ܡܐ ܩܨܐ ܝܠܗ، ܕܐܟܝ ܝܠܗ ܐܝܐ ܫܘܥܝܬܐ، ܕܐܟܝ ܝܠܗ ܐܝܐ ܩܨܐ. ܐܟܐ ܢܚܝܢ̈ܐ ܕܥܠܘܝܘܬܐ. ܢܚܝܢ̈ܐ، ܝܥܢܝ ܒܥܪܒܝܐ ܝܐ مشاكل، مشاكل. ܐܘ ܦܨܠܐ ܕܥܠܘܝܘܬܐ، ܐܝ ܥܠܘܝܘܬܐ. ܝܕܥܐ ظلم، ظلم ܐܘ غدر. ܐܘ ܚܝܢܬܘܬܐ. ܐܚܢܝ ܒܬ ܐܡܪܚ ܢܚܝܢ̈ܐ ܕܥܠܘܝܘܬܐ، ܝܥܢܝ ܦܨܠܐ ܕܚܝܢܬܘܬܐ. ܕܥܒܕ ܠܗ خيانة ܐܠ ܕܚܕܕܐ. ظلم ܠܗ ܠܚܕܕܐ، ܚܕܪ ܠܗ ܠܚܕܕܐ. ܬܠܬܐ ܪ̈ܚܡܐ ܢܦܩ ܐܝܟ ܚܕ ܠܡܬܦܪܓܝܗ ܒܫܦܘܠ ܛܘܪܐ. ܬܠܬܐ ܚܒܪ̈ܢܐ، ܪ̈ܚܡܐ ܝܥܢܝ ܬܠܬܐ ܚܒܪ̈ܢܐ. ܢܦܩ ܦܠܛ ܠܗ ܡܘܚܕܕܐ ܠܡܬܦܪܓܝܗ ܠܣܦܪܐ ܒܫܦܘܠ ܛܘܪܐ، ܓܒܐ ܕܛܘܪܐ، ܣܩܠܗ ܠܛܘܪܐ. ܘܚܕ ܡܬܟܪܟܢ ܗܘܐ ܒܝܢܬ ܫܘܥ̈ܐ، ܘܟܕܒܐ ܗܘܐ ܟܪܚܐ ܚܕܪܐ ܡܐ ܒܝܢܬ ܐܣܪ̈ܐ. ܫܘܥ̈ܐ ܝܥܢܝ ܐܣܪ̈ܐ، ܡܬܟܪܟܢ ܗܘܐ ܝܥܢܝ ܟܪܚܐ ܚܕܪܐ ܡܐ ܒܝܢܬ ܐܣܪ̈ܐ. ܐܫܟܚ ܡܛܡܘܪܬܐ ܕܕܗܒܐ. ܐܟܐ ܡܐ ܚܙܐ ܠܗ؟ ܚܙܐ ܠܗ ܚܕܐ ܡܛܡܘܪܬܐ ܕܕܗܒܐ. ܐܫܟܚ ܝܥܢܝ ܡܘܨܠ ܠܗ، ܚܙܐ ܠܗ ܚܕܐ ܡܛܡܘܪܬܐ ܕܕܗܒܐ. ܘܩܕܡ ܕܡܦܠܚܘܢܐ ܒܝܢܬܗܘܢ، ܩܡ ܕܡܦܠܝ ܗܘܐ ܠܗ ܡܐ ܒܝܢ ܠܬܠܬܢܝ، ܕܡܦܠܝ ܗܘܐ ܠܗ، ܐܪܓܫ ܒܚܦܢܐ ܘܐܡܪ ܠܚܕܕܐ: ܢܚܘܕ ܚܕ ܡܢܝܗܝ ܠܡܕܝܢܬܘܢ ܙܒܢ ܠܢ ܡܕ ܠܡܐܟܠ. ܐܪܓܫ ܒܚܦܢܐ ܪܓܫ ܠܗ ܒܟܦܢܐ ܘܐܡܝܪܗ ܩܐ ܚܕܕܐ: ܢܚܘܕ ܚܕ ܡܢܢ ܠܡܕܝܢܬܐ، ܨܠ ܚܕ ܡܢܝܗܝ ܠܡܕܝܢܬܐ، ܙܒܢ ܠܢ ܡܢܕܝ ܩܕ ܐܟܠܚ، ܙܒܢ ܠܢ ܚܕ ܡܢܕܝ ܩܕ ܐܟܠܚ. ܘܢܚܬ ܚܕ ܡܢܗܘܢ ܠܡܕܝܢܬܐ، ܨܠ ܚܕ ܡܢܝܗܝ ܠܡܕܝܢܬܐ، ܬܪܝ ܦܝܫܠܗܝ ܐܟܐ ܢܛܪܐ ܠܡܛܡܘܪܬܐ ܕܝܗ ܕܗܒܐ ܩܕ ܐܦ ܚܕ ܠܐ ܫܩܠ ܗܘܐ ܠܗ، ܠܐ ܓܢܒ ܗܘܐ ܠܗ. ܐܦ ܐܢܝ ܬܪܝ ܢܛܪܗ، ܚܕ ܡܢܝܗܝ ܨܠ ܩܕ ܡܣܩ ܗܘܐ ܠܗ ܐܝܟܠܐ. ܘܚܕ ܗܘ ܒܐܘܪܚܐ، ܗܘ ܕܨܠܐ ܟܐ ܗܘܐ ܒܐܘܪܚܐ ܗܘܐ ܡܬܚܡܘܢܐ. ܐܬܚܫܒ، ܝܥܢܝ ܡܬܚܡܢܐ. ܝܥܢܝ ܗܘܐ ܠܗ ܬܚܡܢܬܐ، ܐܝ ܬܚܡܢܬܐ ܕܝܝ ܕܐܟܝ ܗܘܐ، ܬܚܡܢܬܐ ܕܝܝ ܒܝܫܬܐ ܗܘܐ. ܥܠ ܚܒܪܗ، ܝܥܢܝ ܡܬܚܡܢܐ ܒܒܝܫܬܐ ܥܠ ܚܒܪ̈ܢܐ ܕܝܗ. ܘܐܡܪ ܒܢܘܫ ܡܪܬܐ ܓܢ ܕܝܗ، ܡܐ ܒܬ ܥܒܕܢ؟ ܗܢܐ ܦܠܥܐ ܘܡܩܒܠܐ، ܐܝܐ فرصة ܩܘܒܠܬܐ ܝܠܗ، ܚܘܫ فرصة ܝܠܗ. ܡܪܬܐ ܓܢ ܕܝܗ، ܚܘܫ فرصة ܝܠܗ، ܡܐ ܒܬ ܥܒܕܢ؟ ܐܣܡ ܣܡܐ ܒܡܐܟܠܐ ܘܩܛܠ ܚܒܪ̈ܝ ܬܪܝܗܘܢ. ܐܡܪ ܒܕܪܢ ܣܡܐ ܓܘ ܐܝܟܠܐ ܘܒܩܛܠܢ ܠܗ ܬܪܝ ܚܒܪ̈ܢܝ ܟܠܗ. ܐܝܐ ܡܛܡܘܪܬܐ ܕܕܗܒܐ ܦܝܫܐ ܛܠܝ. ܘܕܦܫ ܗܕܐ ܡܛܡܘܪܬܐ ܠܝ ܒܠܚܘܕ ܗܘܠ ܐܟܐ ܦܝܫܐ ܐܝܐ ܡܛܡܘܪܬܐ ܕܕܗܒܐ ܐܠܝ ܒܚܘܕܝ. ܘܐܢ ܗܘ ܐܗܘܐ ܡܦܚܠܬܐ ܘܐܗܘܐ ܥܬܝܪܐ ܡܫܡܗܐ ܒܗܕܐ ܡܕܝܢܬܐ، ܘܦܝܫܢ ܙܢܓܝܢܐ، ܐܗܘܐ ܝܥܢܝ ܦܝܫܢ ܙܢܓܝܢܐ ܡܫܡܗܐ ܡܪܐ ܫܡܐ ܓܘ ܕܐܝܐ ܡܕܝܢܬܐ. ܘܣܡܡ ܠܡܐܟܠܐ، ܩܡ ܣܡܡ ܠܝ ܐܝܟܠܐ، ܗܪ ܩܡ ܣܡܡ ܠܝ ܐܝܟܠܐ، ܕܪܐ ܠܗ ܣܡܐ ܓܘ ܐܝܟܠܐ. ܘܚܒܪ̈ܘܗ ܕܢܛܪܝܢ ܗܘܐ ܠܕܗܒܐ ܩܛܪ ܐܦܢܘܢ ܪܙܐ ܒܝܢܬܗܘܢ. ܘܐܢܐ ܚܒܪ̈ܢܐ ܕܝܗ، ܐܢܐ ܬܪܝ ܚܒܪ̈ܢܐ ܕܝܗ ܕܝܗܘܐ ܢܛܪܐ ܠܕܗܒܐ، ܐܦ ܐܢܝ ܡܥܘܡܪܝ، ܝܥܢܝ ܥܒܪܗ ܐܦ ܐܢܝ ܒܝܫܬܐ ܓܘ ܠܒܝܗܝ. ܝܥܢܝ ܩܛܪ ܐܦܢܘܢ ܪܙܐ ܒܝܢܬܗܘܢ. ܐܦ ܐܢܝ ܗܘܐ ܠܗ ܗܕܟܐ ܚܒܪܐ ܡܐ ܒܝܢܝܗܝ. ܐܡܪܗ ܡܐ ܒܬ ܥܒܕܚ ܐܚܢܝ؟ ܩܝܡܚ ܐܚܢܝ، ܗܪ ܕܐܣܩ ܡܬܒܚ ܐܚܢܝ ܩܡ ܕܝܝ ܩܛܠܚ ܠܗ، ܩܕ ܦܝܫܐ ܐܝ ܡܛܡܘܪܬܐ ܕܗܒܐ ܛܠܢ ܬܪܝ، ܕܡܦܠܚ ܠܗ ܛܠ ܬܪܝ، ܛܡܐ ܡܦܠܚ ܠܗ ܛܠ ܬܠܬܐ. ܐܟܐ ܕܢܩܛ ܠܗܘܢ ܚܒܪܗܘܢ ܡܚܕܐ، ܕܢܡܛܐ ܠܘܬܗܘܢ، ܘܢܦܫ ܕܗܒܐ ܠܬܪܝܗܘܢ، ܩܕ ܦܝܫ ܕܗܒܐ. ܢܩܛ ܠܗܘܢ ܩܡ ܐܟܐ، ܢܩܛ ܠܗܘܢ ܚܒܪܗܘܢ ܡܚܕܐ، ܕܢܡܛܐ ܠܘܬܗܘܢ ܘܢܦܫ ܕܗܒܐ ܠܬܪܝܗܘܢ. ܐܡܪܗ ܐܝܡܢ ܕܪܐ، ܐܝܡܢ ܕܡܛܐ ܚܒܪܢ ܠܟܣܠܢ ܡܩܛܠܚ ܠܗ، ܕܐܟܝ ܕܐܡܪܝ ܦܝܫ ܕܗܒܐ ܛܠ ܬܪܝ، ܡܦܠܚ ܠܗ ܛܠ ܬܪܝ. ܘܡܗܕܐ ܕܐܟܝ ܚܒܪܗܘܢ. ܗܪ ܗܕܟ ܐܢܝ ܗܫ ܡܨܘܬܐ، ܗܫ ܡܨܘܬܐ ܦܪܝܩ ܠܗ ܨܘܬܐ، ܕܠܐ ܦܪܩ ܠܗ ܡܛܐ ܠܚܒܪܝܗܝ. ܩܡ ܥܠܗ ܘܩܛܠܝ، ܡܬܒ ܠܗ ܩܡ ܕܝܗ ܘܩܡ ܩܛܠܝ ܠܗ. ܩܡ، ܝܥܢܝ ܡܬܒ ܠܗ ܩܡ ܕܝܗ ܘܩܡ ܩܛܠܝ ܠܗ. ܟܢ ܐܝܬܐ ܘܐܟܠ ܡܢ ܗܘ ܡܐܟܠܐ ܣܡܝܡܐ. ܐܢܝ ܠܐ ܝܕܥܝ ܐܦ ܗܘ ܥܒܝܕ ܠܗ ܡܩܡ ܡܢܝܗܝ. ܐܦ ܗܘ ܕܕܪܝܐ ܣܡܐ ܓܘ ܐܝܟܠܐ. ܟܢ ܐܝܬܐ ܒܬܪ ܕܝܗ ܟܬܒ ܠܗ ܐܟܠ ܡܢ ܗܘ ܡܐܟܠܐ ܣܡܝܡܐ. ܐܟܠ ܠܗ ܡܢ ܕܗܘ ܐܝܟܠܐ ܕܝܗܘܐ ܡܣܘܡܡܐ ܠܗ. ܕܐܝܬܐ ܚܒܪܗܘܢ ܡܝܬ ܐܦܢ ܩܡ ܡܝܬܐ ܠܚܒܪܝܗܝ، ܡܠܚ ܠܗ ܡܢ ܕܝܗ، ܐܟܠ ܠܗ ܡܢ ܕܝܗ، ܐܦ ܐܢܝ ܬܪܝ ܡܝܬ ܠܗܝ. ܐܦ ܐܢܝ ܬܪܢܝ ܡܝܬ ܠܗ، ܗܘ ܩܡ ܩܛܠܝ ܠܗ، ܘܐܢܝ ܬܪܢܝ ܙܐ ܐܟܠ ܠܗ ܡܢ ܕܗܘ ܐܟܠܬܐ ܡܣܘܡܡܐ، ܐܦ ܐܢܝ ܡܝܬ ܠܗ، ܬܠܬܠܗ ܡܝܬ ܠܗ. ܘܠܦܝ ܪܡܫܐ ܘܐܣܪܬܐ، ܦܝܫܠܗ ܐܣܪܬܐ، ܥܒܪ ܡܢ ܬܡܢ ܓܒܪܐ ܚܟܝܡ ܥܡ ܐܢܫ̈ܐ ܡܢ ܪ̈ܚܡܘܗܝ. ܥܒܪ ܡܢ ܬܡܐ، ܗܘܐ ܚܫܐ ܡܢ ܬܡܐ ܚܕ ܓܒܪܐ ܗܘܢܢܐ ܡܦܪܡܝܢܐ، ܥܡ ܐܢܫ̈ܐ ܡܢ ܚܒܪ̈ܘܗܝ، ܝܥܢܝ ܗܘܐ ܐܢܫ̈ܐ ܡܢ ܕܝܗ، ܐܢܐ ܐܢܫ̈ܐ ܡܢ ܚܒܪ̈ܢܐ ܕܝܗ، ܪ̈ܚܡܘܗܝ ܝܥܢܝ ܚܒܪ̈ܢܐ. ܘܚܕ ܚܙܐ ܠܗ ܫܠܕܐ ܕܪܡܝܐ ܠܘܬ ܡܪܬܐ، ܘܟܕ ܚܙܐ ܠܗ ܚܕ ܓܬܐ ܕܗܘܐ ܡܪܘܦܝܬܐ ܠܟܣ ܕܐܝܐ ܡܬܡܘܪܬܐ ܕܕܗܒܐ. ܕܗܘܐ ܡܪܘܦܝܬܐ، ܝܥܢܝ ܓܬܐ ܗܘܐ ܡܪܘܦܝܬܐ ܬܡܐ ܟܣ ܡܬܡܘܪܬܐ ܕܕܗܒܐ. ܚܕܐ ܣܒܝܥܐ ܒܕܡܐ ܘܬܪܬܝܢ ܐܚܪ̈ܢܝܐ ܢܦܝܚܢ ܡܢ ܣܡܐ. ܚܕ ܡܢܝܗܝ ܣܒܝܥܐ ܓܘ ܕܡܐ، ܝܥܢܝ ܡܠܝܐ ܕܡܐ، ܟܠܗ ܕܡܐ ܝܗܘܐ، ܘܐܢ ܬܪܬܝ ܐܚܪ̈ܢܐ ܗܘܐ ܡܘܒܝܐ ܡܢ ܕܣܡܐ، ܕܐܚܝܪ ܣܡܐ ܗܘܐ ܡܘܒܝܐ، ܟܠܗ ܗܘܐ ܡܘܒܝܐ. ܐܣܬܟܠ ܠܗ ܨܒܘܬܐ ܐܡܪ ܠܝܠܝܢ ܕܥܡܗ. ܐܣܬܟܠ ܩܡ ܦܪܡܐ ܠܗ ܩܨܐ، ܩܡ ܦܪܡܐ ܠܗ ܨܒܘܬܐ ܩܨܐ، ܘܐܡܪ ܠܗ ܠܐܢܝ ܬܝ ܡܢܗ ܕܝܗ، ܐܡܪ ܩܐ ܕܐܢܐ ܚܒܪ̈ܢܐ ܕܝܗ ܬܝ ܡܢܗ. ܚܙܐ ܩܛܝܠܐ ܕܥܠܘܝܘܬܐ، ܐܡܪ ܚܙܐ ܠܘܟܘܢ ܩܛܝܠܐ ܕܚܝܢܬܘܬܐ، ܒܝܒܟܬܘܬܐ. ܐܟܐ ܕܐܝܠܝܢ ܚܘܫܒ̈ܐ ܒܝܫ̈ܐ ܒܠܒܗܘܢ، ܕܐܢܝ ܕܕܪܝ ܗܘܘ ܠܗ ܬܚܡܢܝܬ̈ܐ ܒܝܫ̈ܐ ܓܘ ܠܒܝܗܝ، ܐܘܠܕܬ ܝܥܢܝ ܒܪܐ ܠܗ، ܝܥܢܝ ܚܘܫܒ̈ܐ ܒܝܫ̈ܐ ܒܠܒܝܗܝ ܒܪܐ ܠܗ ܐܘܠܕܬ. ܘܚܪܬܗܘܢ ܠܐ ܟܐ ܫܪܟܬ، ܘܚܪܬܐ ܠܐ ܟܐ ܦܪܩ ܠܗ. ܐܡܪ ܚܪܬܐ ܐܝܟܐ ܦܪܩ ܠܗ، ܟܠܝܗܝ ܡܝܬ ܠܗ، ܐܝܟܐ ܦܪܩ ܠܗ ܡܘܬܐ، ܚܫ ܠܡܘܬܐ ܦܪܩ ܠܗ. ܬܠܬܢܝܗܝ ܡܝܬ ܠܗ. ܐܟܐ ܝܠܗ ܓܪܓ ܐܢܫܐ ܠܐ ܕܪܐ ܚܘܫܒ̈ܐ ܒܝܫ̈ܐ ܓܘ ܠܒܐ ܕܝܗ. ܚܕ ܝܡܪܝ ܘܕܚܕ ܦܪܩ ܥܒܪܐ ܬܐ ܚܒܪ ܕܝܗ ܐܦ ܕܥܒܪ ܓܘ ܕܝܗ، ܐܦ ܐܢܐ ܚܦܪܗ، ܚܕ ܡܢܗ ܚܦܪܗ، ܗܪ ܟܠܝܗܝ ܥܒܪܗ ܓܘ ܕܝܗ. ܚܕ ܚܦܪ ܬܐ ܚܒܪ ܕܝܗ، ܐܦ ܐܢܝ ܥܒܪܗ ܓܘܗ. ܐܟܐ ܐܝܬܠܢ ܕܘܪܫܐ، ܕܘܪܫܐ ܕܝܗ، ܕܘܪܫܐ 44 ܝܠܗ. ܐܝܬܠܢ ܕܘܪܫܐ، ܐܠܦ ܘܠܡܪܐ. ܐܠܦ. ܐܠܦ ܟܬܒܚ ܠܗ. ܐܠܦ. ܠܐ ܟܐ ܐܙܠ ܪ̈ܚܡܐ ܬܠܬܐ ܠܦܘܪܓܝܐ. ܠܐ ܟܐ ܐܙܠ ܠܗ ܐܢܐ ܬܠܬܐ ܚܒܪ̈ܢܐ ܠܣܦܪܐ. ܠܐ ܟܐ ܐܙܠ، ܠܐ ܟܐ ܐܙܠ، ܬܡܚܢܝ، ܠܐ ܟܐ ܐܙܝܠ ܠܣܦܪܐ ܒܫܦܘܠ ܛܘܪ̈ܐ. ܒܫܦܘܠ ܛܘܪ̈ܐ. ܣܝܩܐ ܠܓܒܐ ܕܛܘܪܐ. ܣܝܩܐ ܒܪܫ ܛܘܪܐ. ܣܝܩܐ ܒܪܫ ܛܘܪܐ. ܡܢ ܚܙܐ ܒܝܢܬ ܫܘܥ̈ܐ، ܐܝܡܢ ܕܣܩ ܠܗ، ܡܐ ܚܙܐ ܠܗ ܡܐ ܒܝܢܬ ܐܝܣܪ̈ܐ، ܟܐܦ̈ܐ، ܫܘܥ̈ܐ ܝܢܐ ܟܐܦ̈ܐ، ܝܥܢܝ ܐܝܣܪ̈ܐ ܟܐܦ̈ܐ، ܡܐ ܒܝܢܬ ܟܐܦ̈ܐ. ܡܐ ܚܙܐ ܠܗ؟ ܡܬܡܘܪܬܐ ܕܕܗܒܐ. ܡܬܡܘܪܬܐ ܕܕܗܒܐ. ܕܕܗܒܐ. ܡܐ ܚܙܐ ܠܗ؟ ܡܬܡܘܪܬܐ ܕܕܗܒܐ. ܓܡܠ. ܠܐ ܟܐ ܐܙܠ ܚܕ ܡܢܗܘܢ. ܠܐ ܟܐ ܐܙܠ ܚܕ ܡܢܝܗܝ، ܐܢܝ ܬܠܬܐ ܝܗܘܘ. ܠܐ ܟܐ ܐܙܠ ܚܕ ܡܢܗܘܢ. ܐܙܠ، ܐܙܠ ܠܗ، ܚܫ ܠܗ، ܐܙܠ ܠܡܕܝܢܬܐ. ܐܢܝ ܒܛܘܪܐ، ܚܫ ܠܡܕܝܢܬܐ. ܠܡܕܝܢܬܐ، ܐܙܠ ܠܡܕܝܢܬܐ. ܠܡܐ ܐܙܠ ܠܡܕܝܢܬܐ؟ ܠܡܙܘܢ، ܠܡܙܘܢ، ܠܡܙܘܢ ܡܐܟܠܐ. ܐܝܟܠܐ ܩܐ ܙܒܢ ܗܘܐ ܠܗ ܐܝܟܠܐ. ܡܙܘܢ ܡܐܟܠܐ. ܐܝܐ ܝܠܗ ܛܡܥܐ ܡܝܬ ܝܒܕܝ ܠܡܙܘܢ ܡܐܟܠܐ. ܐܪܐ ܦܠܚ ܡܬܡܘܪܬܐ ܒܝܢܬܗܘܢ. ܗܠ ܩܡ ܦܠܝ ܠܗ ܕܗܒܐ ܡܐ ܒܝܢܝܗܝ. ܓܡܠ ܕܠܬ. ܠܐ، ܬܡܐ ܠܐ ܩܡ ܦܠܝ ܠܗ، ܣܒܒ ܬܠܬܢܝܗܝ ܚܕܪܗ ܠܚܕܕܐ ܘܡܝܬ ܠܗܝ. ܬܠܬܢܝܗܝ ܚܕܪܗ ܠܚܕܕܐ، ܝܥܢܝ ܬܡܐ ܠܐ ܩܛܠ ܠܗ ܚܕܕܐ، ܗܪ ܦܝܫܐ ܩܛܠ ܠܗ ܚܕܕܐ. ܡܢܐ ܐܡܪ ܓܒܪܐ ܚܟܝܡܐ ܟܕ ܚܙܐ ܠܫܠܕܐ. ܐܝܐ ܚܕ ܫܪܚܬܐ ܝܠܗ، ܗܕܟܐ ܒܬ ܐܡܪܢ ܠܘܟܘܢ ܐܟܐ. ܡܢܐ ܚܙܐ ܐܟܐ. ܚܙܐ ܩܛܝܠܐ ܕܥܠܘܝܘܬܐ ܕܝܠܝܢ ܚܘܫܒ̈ܐ ܒܝܫ̈ܐ ܒܠܒܗܘܢ ܐܘܠܕܬ ܚܪܬܗܘܢ ܠܐ ܟܐ ܫܪܟܬ. ܐܝܐ ܐܢܐ ܬܪܝ ܪ̈ܙܐ ܐܚܪ̈ܝܐ ܝܠܗ. ܚܙܐ ܩܛܝܠܐ ܕܥܠܘܝܘܬܐ ܕܝܠܝܢ ܚܘܫܒ̈ܐ ܒܝܫ̈ܐ ܒܠܒܗܘܢ ܐܘܠܕܬ ܘܚܪܬܗܘܢ ܠܐ ܟܐ ܫܪܟܬ. ܐܝܐ ܝܠܗ. ܐܝܐ ܐܘ ܫܩܝܠ ܠܗ ܬܡܠ ܘܠܝܬܐ ܬܪܓܡ ܠܠܫܢܐ ܣܘܪܝܝܐ، ܐܘ ܫܩܝܠ ܠܗ ܬܡܠ ܫܩܝܠܐ ܗܘܐ ܠܢܝ. ܕܝܐ ܒܬ ܐܙܠܢ ܒܬܪ ܡܢܗ ܕܝܐ ܐܝܬܠܢ ܕܪܫܐ ܫܒܝܥܝܐ. ܕܪܫܐ ܫܒܝܥܝܐ. ܦܪܬ 46. ܐܝܢܝ ܝܠܗ ܥܐܕܐ؟ ܥܐܕܐ، ܝܥܢܝ ܥܐܕܐ. ܥܐܕܐ، ܥܐܕܐ. ܚܙܢܝ ܒܣ ܡܐ ܥܐܕܐ ܝܠܗ ܕܝܗ. ܒܠܢ ܠܟܬܒܐ ܥܐܕܐ. ܝܘܡܢܐ ܥܐܕܘ، ܟܠܗ ܚܕ ܝܠܗ، ܥܐܕܘ. ܐܝܐ ܗܐ ܗܘܠܗ ܒܛܠܬܐ. ܐܘܡܬܢܝܐ ܪܒܐ. ܡܕܝܢܬܐ، ܐܝܐ ܢܘܢ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܡܕܝܢܬܐ ܟܠܗ ܐܬܥܛܦܬ، ܐܬܥܛܦܬ ܒܣܛܠܐ ܕܫܘܒܚܐ ܘܙܗܝܘܬܐ. ܘܥܡܐ ܟܠܗ ܒܨܘܬܐ ܣܓܝܐ ܡܚܓܐ. ܟܕ ܡܢܗܘܢ ܩܢܘܡܐܝܬ ܠܚܕܕܐ ܣܥܪܝܢ. ܘܡܢܗܘܢ ܕܫܢ̈ܐ ܐܘ ܦܬܩ̈ܐ ܕܬܗܢܝܬܐ ܠܚܕܕܐ ܡܩܪܒܝܢ. ܡܛܠ ܕܥܐܕܐ ܪܡܙܘ، ܟܠܗ ܚܕ ܝܠܗ، ܐܝܐ ܗܐ ܗܘܠܗ ܒܛܠܬܐ، ܪܡܙܘ ܕܚܘܒܐ. ܘܫܦܝܘܬ ܢܦܫܬܐ. ܦܐ ܐܝܡܢ ܕܬܘ ܩܫܬܐ ܚܘܕܐ ܒܩܪܝܐ ܡܐܟ ܒܝ، ܢܦܫܬܐ. ܠܐ ܐܡܪܚ ܢܦܫܬܐ، ܢܦܫܬܐ. ܘܒܬܘ، ܩܠܐ ܕܦܬܚܐ ܕܐܠܦ ܗܘܠܗ ܕܝܐ ܠܘܘ، ܘܒܬܘ، ܗܐ ܙܐ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ ܘܟܠܗ ܚܕ ܚܒܪܐ ܝܠܗ، ܘܒܬܘ ܪܒܬܐ ܠܕܘܟܝܐ ܕܠܒܘ̈ܬܐ. ܡܢ ܟܠ، ܐܝܬܠܢ ܘܘ ܓܘܗ ܕܝܗ، ܐܝ ܐܝܬܠܢ ܘܘ ܓܘܗ، ܒܩܪܝܐ ܒܣ ܠܐ ܟܬܒܐ، عكس ܕܐܢܐ ܐܚܪ̈ܢܐ. ܐܟܬܐ، ܘܘ ܥܠܕܒܒܘܬܐ، ܟܠܝܗܝ ܐܢܐ ܘܘ ܗܘܠܗ ܩܪܝܐ، ܘܘ ܥܠܕܒܒܘܬܐ. ܘܐܚܢܐ ܡܬܚܕܬ ܚܘܒܐ ܘܡܬܥܫܢܐ ܐܘܝܘܬܐ ܒܠܒܘ̈ܬܐ. ܡܦܝܕܚ ܘܪܩܢ. ܡܦܥܝܐ ܦܨܝܚܘܬܐ ܕܝܠܘܕ̈ܐ ܘܫܒܪ̈ܐ. ܟܕ ܢܦܩܝܢ ܒܠܒܘܫܝܗܘܢ، ܒܠܒܘܫܝܗܘܢ، ܬܪܝ ܘܘ ܩܪܝܐ ܝܠܗ، ܒܠܒܘܫܝܗܘܢ ܚܕܬ̈ܐ ܘܫܦܝܪ̈ܐ. ܠܐܘܪܝܬܐ ܘܠܕܪܬܐ، ܠܫܥܝܐ ܘܠܦܘܪܓܝܐ. ܘܟܕ ܥܒܪܝܢ ܒܫܘܩܐ ܘܐܘܪ̈ܚܬܐ، ܠܐ ܐܡܪܚ ܐܘܪܚܬܐ، ܘܐܘܪ̈ܚܬܐ ܕܡܨܒܬܢ ܒܩܫܬܐ، ܒܩܫܬܐ ܕܢܨܚܢܐ ܓܕܝܠܝ ܒܘܪܕܐ ܘܗܒܒ̈ܐ. ܒܪܡ ܕܝܢ ܚܘܓܝܢ ܒܥܐܕܐ، ܬܒܥ ܡܢܢ ܕܢܛܪ ܦܘܩܕܐ ܕܐܒܗܝܢ ܘܐܡܗܬܢ، ܕܢܙܕܗܪ ܡܢ ܪܕܝܬܐ ܟܕ ܥܒܪܝܢܢ ܒܐܘܪ̈ܚܬܐ، ܠܐ ܐܡܪܚ ܒܐܘܪܚܬܐ، ܒܐܘܪ̈ܚܬܐ، ܘܢܬܪܚܩ ܡܢ ܟܠ ܢܟܝܢܝܢ، ܘܠܐ ܢܙܒܢ ܡܚܠܬܐ ܕܐܝܬ ܒܗܝܢ ܩܘܪܡܬܐ ܣܡܝܡܬܐ ܕܢܟܝܢ ܠܚܘܠܡܢܢ. ܐܝܬ ܥܐܕ̈ܐ ܐܘܡܬܢܝ̈ܐ ܕܘܗܘܢ ܡܬܚܝܠܐ ܪܚܡܬ ܐܘܡܬܐ ܘܡܬܐ. ܟܕ ܫܡܥܝܢܢ، ܬܪܝ ܢܘܢ ܩܪܝܐ ܝܠܗ، ܫܡܥܝܢܢ ܠܡܠܠܐ، ܠܡܠܠܐ، ܬܪܝ ܩܪܚ ܠܗ، ܕܡܝܬܝܢ ܠܥܘܗܕܢܐ ܠܥܒܕܐ ܕܓܢܒܪ̈ܐ، ܕܓܢܒܪ̈ܐ، ܓܢܒܪ̈ܐ ܢܘܢ ܗܘܠܗ ܒܛܠܬܐ، ܓܢܒܪ̈ܐ، ܕܛܥܘ، ܕܛܥܘ. ܐܟܐ ܩܠܐ ܦܬܚܐ ܕܐܠܦ ܗܘܠܗ ܚܫܐ ܠܕܠܬ، ܐܝ ܘܘ ܚܪܝܬܐ ܙܐ ܠܐ ܩܪܝܬ ܟܘܢܫܐ ܝܗܘܐ. ܕܛܥܘ ܠܐܘܡܬܐ ܘܠܐܢܫܘܬܐ. ܐܝ ܐܢܫܘܬܐ، ܐܠܦ ܙܐ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ ܘܠܐܢܫܘܬܐ. ܘܐܝܬ ܥܐܕ̈ܐ ܬܘܕܝܬܢܝ̈ܐ ܕܘܗܘܢ ܡܬܛܝܐ ܥܡܐ ܒܨܠܘܬܐ ܘܡܘܕܐ ܠܐܠܗܐ، ܠܐܠܗܐ، ܠܐ ܐܡܪܚ ܠܐܠܗܐ، ܠܐܠܗܐ، ܥܠ ܛܒܬܐ ܘܒܘܪܟܬܐ، ܬܪܝ ܘܘ ܩܪܝܐ ܝܠܗ، ܘܒܘܪܟܬܐ ܕܫܟܢ ܠܥܠܡܐ. ܐܟܐ ܕܚܙܚ ܐܢܝ ܥܐܕ̈ܐ، ܐܟܐ ܐܝܬܠܢ ܥܐܕ̈ܐ ܐܘܡܬܢܝ̈ܐ ܘܐܝܬܠܢ ܥܐܕ̈ܐ ܬܘܕܝܬܢܝ̈ܐ. ܐܝܬܠܢ ܥܐܕ̈ܐ ܐܘܡܬܢܝ̈ܐ ܘܥܐܕ̈ܐ ܬܘܕܝܬܢܝ̈ܐ. ܐܝܡܢ ܡܛܚ ܐܢܝ ܬܘܕܝܬܢܝ̈ܐ، ܚܙܚ ܕܝܗ ܒܣ ܕܐܢܝ ܥܐܕ̈ܐ ܝܠܗ ܒܣ ܥܐܕܐ ܐܘܡܬܢܝܐ. مثلا ܡܐܟ ܡܐ؟ ܡܐܟ 1 ܒܢܝܣܢ. ܗܪ ܐܝܐ، ܗܪ شكل ܕ1 ܒܢܝܣܢ ܝܠܗ، ܗܪ ܕܝܠܗ ܠܒܝܫܐ ܓܠܐ، ܕܝܠܗ ܓܡܝܥܐ ܕ1 ܒܢܝܣܢ. ܐܚܘܢ ܡܪܝ ܝܘܡܢ̈ܐ ܥܐܕܐ ܐܘܡܬܢܝܐ ܪܒܐ. ܐܘ ܝܘܡܐ ܝܠܗ ܥܐܕܐ ܐܘܡܬܢܝܐ ܪܒܐ ܓܘܪܐ. ܡܕܝܢܬܐ ܟܠܗ ܐܬܦܬ ܒܐܨܠܐ ܕܫܘܒܚܐ ܘܙܗܝܘܬܐ. ܡܕܝܢܬܐ ܟܠܗ، ܟܠܗ ܡܕܝܢܬܐ، مثلا ܕܐܡܪܚ ܡܕܝܢܬܐ ܕܕܗܘܟ، ܟܠܗ ܡܕܝܢܬܐ ܐܬܦܬ ܡܣܘܩܠܐ ܝܗܘܐ ܐܘ ܠܒܝܫܐ ܝܗܘܐ، ܡܣܘܩܠܐ ܝܗܘܐ ܠܒܝܫܐ ܝܗܘܐ ܒܐܨܠܐ، ܝܥܢܝ ܒܦܨܠܐ، ܒܫܟܠܐ ܕܫܘܒܚܐ ܘܙܗܝܘܬܐ، ܕܚܩܪܐ ܘܫܛܪܘܬܐ، ܐܟܐ ܙܗܝܘܬܐ. ܘܥܡܐ ܟܠܗ ܒܨܘܬܐ ܣܓܝܐ ܡܚܓܐ. ܘܥܡܐ ܟܠܗ، ܐܢܫ̈ܐ ܟܠܗ، ܥܡܐ ܝܥܢܝ ܐܢܫ̈ܐ، ܐܚܢܝ ܥܡܐ، ܐܢܫ̈ܐ ܟܠܗ، ܐܢܫ̈ܐ ܟܠܗ، ܥܡܐ ܟܠܗ ܒܨܘܬܐ ܣܓܝܐ، ܒܦܨܠܐ ܣܓܝܐ ܡܚܓܐ ܒܝܕܥܐ احتفال. ܝܥܢܝ ܦܨܠܐ ܒܝܕܥܐ احتفال. ܟܕ ܡܢܗܘܢ ܩܢܘܡܐܝܬ ܠܚܕܕܐ ܣܥܪܝܢ. ܟܕ ܚܕܟܡܐ ܡܢܝܗܝ ܩܢܘܡܐܝܬ خاص ܝܬܦܩܝ ܒܚܕܕܐ. ܚܕܟܡܐ ܡܢܝܗܝ خاص ܝܬܦܩܝ ܒܚܕܕܐ. ܩܢܘܡܐܝܬ ܝܥܢܝ خاص ܝܬܦܩܝ ܒܚܕܕܐ. ܠܚܕܕܐ ܣܥܪܝܢ ܝܥܢܝ ܬܦܩܝ ܒܚܕܕܐ، ܙܝܪܝ ܚܕܕܐ. ܡܢܗܘܢ ܕܫܢ̈ܐ ܐܘ ܦܬܩܐ ܕܬܗܢܝܬ̈ܐ ܠܚܕܕܐ ܡܩܪܒܝܢ. ܘܚܕܟܡܐ ܡܢܝܗܝ ܕܫܢ̈ܐ هدايا ܐܘ ܦܬܩܐ بطاقات ܕܡܒܪܟܝܬ̈ܐ، ܬܗܢܝܬ̈ܐ ܝܥܢܝ ܡܒܪܟܝܬ̈ܐ. ܩܐ ܚܕܕܐ ܒܝܗܒܐ ܒܗܘܐ ܡܩܪܒܝܢ، ܝܥܢܝ ܗܘܐ ܩܐ ܚܕܕܐ. ܡܛܠ ܕܥܐܕܐ ܪܡܙܐ ܕܚܘܒܐ، ܣܒܒ ܕܥܐܕܐ ܝܠܗ ܪܡܙܐ ܕܚܘܒܐ. ܘܫܦܝܘܬ ܢܦܫܬܐ ܡܨܦܝܬܐ ܕܓܢܐ، ܘܒܬܗܘ ܪܒܬܐ ܠܕܘܟܝܐ ܕܠܒܘ̈ܬܐ. ܐܦ ܐܝܐ ܫܦܝܘܬ، ܐܟܐ ܒܬܗܘ ܘܦܘܪܣܐ ܓܘܪܐ ܩܐ ܡܨܦܝܬܐ ܕܠܒܘ̈ܬܐ. ܐܦ ܐܝܐ ܡܨܦܝܬܐ ܕܠܒܘ̈ܬܐ. ܡܢ ܟܠ ܐܟܬܐ، ܝܥܢܝ ܡܢ ܟܠ حقد. حقد ܒܥܪܒܝ ܝܠܗ، ܐܚܢܝ ܒܬ ܐܡܪܚ ܡܢ ܟܠ ܟܝܢ. ܘܥܠܕܒܒܘܬܐ، ܕܫܡܢܝܘܬܐ. ܘܗܟܢܐ ܡܬܚܕܬ ܚܘܒܐ ܘܡܬܥܫܢܐ ܐܘܝܘܬܐ ܒܠܒܘ̈ܬܐ. ܘܗܕܟܐ ܡܚܝܕ ܠܗ ܚܘܒܐ، ܦܝܫܠܗ ܙܪܒܢܬܐ اتفاق ܒܠܒܘ̈ܬܐ ܕܒܪܢܫܐ. ܗܕܟܐ ܡܚܝܕ ܠܗ ܒܗܘ ܥܐܕܐ، ܡܚܝܕ ܠܗ ܚܘܒܐ ܘܦܝܫܠܗ ܙܪܒܢܬܐ اتفاق، ܐܘܝܘܬܐ اتفاق ܒܠܒܘ̈ܬܐ ܕܒܪܢܫܐ. ܡܦܝܬܚ ܗܘܐ ܩܘܠ ܡܪܐ، ܡܦܐ ܐܝܐ ܦܨܝܚܘܬܐ ܕܝܠܘܕ̈ܐ ܘܫܒܪ̈ܐ. ܟܡܐ ܝܠܗ ܫܛܪܢܬܐ ܦܨܝܚܘܬܐ، ܦܨܝܚܐ، ܝܥܢܝ ܕܝܠܗ ܚܕܝܐ ܘܦܨܝܚܐ، ܝܠܘܕ̈ܐ ܓܘܢܩ̈ܐ شباب. ܐܢܐ ܓܘܪ̈ܐ ܝܡܪܝ ܠܗ، ܝܠܘܕ̈ܐ ܓܘܢܩ̈ܐ ܘܫܒܪ̈ܐ ܝܠ̈ܐ ܙܥܘܪ̈ܐ ܡܚܘܕܝܟܘ، ܟܕ ܢܦܩܝ ܒܠܒܘܫܝܗܘܢ ܚܕܬ̈ܐ ܘܫܦܝܪ̈ܐ. ܟܕ ܕܦܠܛܐ ܒܠܒܘܫܝܗܘܢ ܓܠ̈ܐ ܚܕܬ̈ܐ ܘܫܛܪ̈ܢܐ. ܠܐܘܪ̈ܝܬܐ ܓܘ ܥܠܘܠ̈ܐ، ܓܘ فروع، ܝܥܢܝ ܠܐܘܪ̈ܝܬܐ، ܘܠܕܪ̈ܬܐ، ܝܥܢܝ ܓܘ ساحات ܘܠܕܪ̈ܬܐ، ܠܫܥܝܐ ܘܠܦܘܪܓܝܐ، ܠܫܥܝܐ ܝܥܢܝ ܡܛܘܠܬܐ ܘܣܦܪܐ، ܝܥܢܝ ܡܛܘܠܬܐ ܘܣܦܪܐ. ܟܕ ܥܒܪܝ ܡܫܘܩ̈ܐ ܘܐܘܪ̈ܚܬܐ، ܟܕ ܥܒܪܝ ܓܘ ܫܘܩ̈ܐ ܘܐܘܪ̈ܚܬܐ. ܐܟܐ مثلا ܕܝܗܒܐ ܠܢ مسيرة ܕܝܗܒܠ ܐܚܢܝ ܓܘ ܫܪ̈ܢܐ ܘܐܙܠܚ ܐܚܢܝ ܫܘܩ̈ܐ ܘܙܘܪܚ ܘܐܙܠܚ ܐܚܢܝ ܐܝܐ ܝܠܗ ܥܒܪܝ ܡܫܘܩ̈ܐ. ܗܪ ܓܘ ܫܘܩܐ، ܓܘ ܕܗܘ ܫܘܩܐ ܓܘܪܐ ܕܝܗ ܨܠܝܐ ܒܝܕܥܐ ܚܘܓܝܐ ܕܝܢ. ܟܕ ܥܒܪܝ ܡܫܘܩ̈ܐ ܘܐܘܪ̈ܚܬܐ، ܕܡܨܦܬܐ ܡܩܫܬܐ، ܕܡܣܘܩܠܐ ܒܩܫܬܐ ܡܐܟ قوس، ܗܕܟܐ ܡܐܟ قوس ܕܓܘܓܝ ܡܣܘܩܠܐ ܒܩܫܬܐ، ܕܢܨܚܢܐ ܕܡܢܬܝܬܐ ܓܕܝܠܐ ܒܘܪܕܐ ܘܗܒܒ̈ܐ، ܕܝܗܘܐ ܡܙܝܢܐ ܒܘܪܕܐ ܘܗܒܒ̈ܐ، ܐܦ ܐܢܐ ܘܪܕܐ ܘܪܕܐ ܝܠܗ، ܗܒܒܐ ܙܐ ܚܕ نوع ܕܘܪܕܐ ܝܠܗ، ܗܪ ܝܡܪܝ ܠܗ ܘܪܕܐ ܘܗܒܒ̈ܐ. ܒܪܡܕܝܢ ܚܘܓܝܢ ܒܥܐܕܐ ܬܒܥ ܡܢܢ. ܐܝܢܐ ܚܘܓܝܐ ܕܝܢ، احتفال ܕܝܢ ܒܥܐܕܐ ܝܬܒܥ ܡܢܢ، تابع ܡܢܢ، ܕܢܛܪ ܦܘܩܕܐ ܕܐܒܗ̈ܢ، ܛܡܐܝ ܬܒܥ ܡܢܢ، ܕܢܛܪ ܐܚܢܝ ܦܘܩܕܢܐ ܕܒܒܘ̈ܬܢ ܘܐܡܗ̈ܬܢ ܝܡܬ̈ܢ. ܕܢܙܗܪ ܡܢ ܪܕܝܬܐ، ܘܠܡܪܐ ܐܘ ܓܪܓ ܗܘܚ ܐܚܢܝ ܗܫܝܪ ܡܢ ܐܬܢܒܝܠܐ، ܟܕ ܥܒܪܝܢ ܒܐܘܪ̈ܚܬܐ، ܐܝܡܢ ܕܝܗܘܚ ܥܒܪܐ ܓܘܓܐ ܓܘ ܐܘܪ̈ܚܬܐ. ܘܢܬܪܚܩ ܡܢ ܟܠ ܢܚܝܢ̈ܐ، ܩܕ ܦܝܫܚ ܐܚܢܝ ܪܚܩܐ ܡܢ ܟܠ ܕܪܪܘܬܐ، ܐܘ ܡܢ ܟܠ ܡܪܥܐ، ܡܢ ܟܠ ܚܘܙܕܓܐ، ܡܢ ܟܠ مشاكل، ܐܟܐ ܢܚܝܢ̈ܐ ܕܪܪܘܬܐ، ܐܘ ܚܘܙܕܓܐ، ܐܘ ܡܪܥܐ. ܘܠܐ ܢܙܒܢ ܡܐܟܠܬ̈ܐ ܕܐܝܬ ܒܗܝܢ ܩܘܪܡܬܐ ܣܡܝܡܬܐ، ܘܠܐ ܙܒܢܚ ܐܚܢܝ ܐܘ ܐܝܟܠܐ ܕܐܝܬ ܒܝܕܝ جراثيم ܡܣܡܡ̈ܐ، ܣܡܝܡܬܐ ܡܣܡܡ̈ܐ، ܕܢܚܝܢ ܠܚܘܠܡܢܢ، ܩܕ ܡܡܛܝ ܚܘܙܕܓܐ ܠܚܘܠܡܢܢ صحة ܕܝܢ. ܐܝܬ ܥܐܕ̈ܐ ܐܘܡܬܢܝ̈ܐ ܕܘܗܘܢ ܡܬܚܝܠܐ ܪܓܡܐ ܕܐܘܡܬܐ ܘܡܬܐ. ܠܡܪܐ ܐܝܬ ܥܐܕ̈ܐ ܐܘܡܬܢܝ̈ܐ ܕܒܝܗ ܡܚܝܕܝ، ܦܝܫܐ ܚܝܠܢܬܐ ܡܬܚܝܠܐ، ܦܝܫܐ ܚܝܠܢܬܐ ܡܚܒܬܐ ܕܐܘܡܬܐ ܘܡܠܬ. ܝܥܢܝ ܐܝܬ ܚܕܟܡܐ ܥܐܕ̈ܐ ܐܘܡܬܢܝ̈ܐ ܒܝܗ ܡܬܚܝܠܐ، ܦܝܫܐ ܚܝܠܢܬܐ ܡܚܒܬܐ ܕܐܘܡܬܐ ܘܡܬܐ. ܟܕ ܫܡܥܝܢ ܠܡܠܠ̈ܐ، ܟܕ ܝܗܘܚ ܐܚܢܝ ܡܫܡܘܥܐ ܠܐܢܐ ناطقين ܕܡܨܘܬܝ. ܐܢܐ ܡܠܠ̈ܐ، ܝܥܢܝ ܐܢܐ ܕܡܨܘܬܢ̈ܐ، ܐܚܢܝ ܕܐܡܪܚ ܐܢܝ، ܠܐ ܐܡܪܚ ܐܢܝ ناطقين، ܐܢܐ ܡܨܘܬܢ̈ܐ. ܕܡܝܬܝܢ ܠܥܗܕܢ̈ܐ ܕܡܝܬܝ ܠܕܟܪܬܐ، ܡܐ ܝܐ ܡܨܘܬܐ، ܝܥܢܝ ܡܕܟܪ ܠܢ ܐܝܐ ذكرى ܠܥܗܕܢܐ، ܠܥܒܕܐ ܕܓܢܒܪ̈ܐ، ܠܥܒܕܬܐ ܕܓܢܒܪ̈ܐ، ܕܐܛܥܘ ܠܐܘܡܬܐ ܘܠܐܢܫܘܬܐ. ܐܝܐ ܕܐܛܥܘ، ܕܥܒܕ ܠܗ ܛܒܘܬܐ، ܕܐܛܥܘ، ܝܥܢܝ ܕܥܒܕ ܠܗ ܛܒܘܬܐ ܠܡܠܬ ܘܠܐܢܫܘܬܐ. ܐܝܬ ܬܘ ܥܐܕ̈ܐ ܬܘܕܝܬܢܝ̈ܐ. ܥܐܕ̈ܐ ܬܘܕܝܬܢܝ̈ܐ. ܐܢܐ ܥܐܕ̈ܐ ܕܝܘܚ ܠܗܝ، ܐܝܬܠܢ ܫܒܥܐ ܥܐܕܘ̈ܬܐ ܬܘܕܝܬܢܝ̈ܐ. ܚܕ ܐܘܐ ܕܒܘܫ ܥܒܕܚ ܠܗ، ܙܒܢܚ ܠܗ ܓܠܘ ܚܕܬܐ، ܘܙܒܢܚ ܠܗ ܡܢܕܝܢ̈ܐ ܟܟܠܝܬܐ، ܘܥܒܕܚ ܠܗ ܟܕܐ، ܘܐܢܐ ܡܢܕܝܢ̈ܐ، ܐܢܝ ܝܠܗ ܥܐܕܐ ܕܝܠܕܐ ܕܡܪܢ 25 ܒܟܢܘܢ ܩܕܡܝܐ، ܥܐܕܐ ܕܩܝܡܬܐ ܕܡܪܢ ܕܝܘܚ ܠܗ، ܒܢܝܣܢ ܝܢܐ ܢܦܠܐ، ܓܘ ܐܕܪ ܝܢܐ ܢܦܠܐ، ܐܝܡܢ ܝܢܐ ܢܦܠܐ. ܐܢܐ ܐܝܬܠܢ ܡܢ ܕܐܢܐ ܚܡܫܐ ܐܚܪ̈ܢܐ، ܐܝܬܠܢ ܥܐܕܐ ܕܦܢܛܝܩܘܣܛܐ، ܐܝܬܠܢ ܥܐܕܐ ܕܣܘܠܩܐ، ܐܝܬܠܢ ܥܐܕܐ ܕܨܠܝܒܐ، ܐܝܬܠܢ ܐܢܐ ܥܐܕܐ ܕܓܠܝܢܐ، ܝܥܢܝ ܫܒܥܐ ܥܐܕܘ̈ܬܐ ܡܪܢܝܐ ܐܝܬܠܢ. ܐܘ، ܐܝܐ ܡܪܐ ܕܘܗܘܢ ܡܬܛܝܒ، ܕܒܝܗ ܦܝܫܝ ܗܕܝܪ̈ܐ، ܝܥܢܝ ܡܫܘܪܟܐ. ܐܟܐ ܡܬܛܝܒ، ܦܝܫܝ ܗܕܝܪ̈ܐ، ܐܘ ܦܝܫܝ ܡܫܘܪܟܐ، ܡܫܘܪܟܐ ܒܥܪܒܝ ܠܝܬ، ܕܐܡܪܚ ܦܝܫܝ ܗܕܝܪ̈ܐ. ܦܝܫܝ ܗܕܝܪ̈ܐ ܥܡܐ، ܥܡܐ ܐܢܫܐ، ܒܡܐ ܡܢܕܝ ܦܝܫܝ ܗܕܝܪ̈ܐ ܐܢܫ̈ܐ؟ ܒܨܠܘܬܐ، ܒܨܠܘܬܐ، ܝܥܢܝ ܡܨܠܘܝܐ. ܒܫܟܪܐ ܠܐܠܗܐ، ܡܘܕܐ ܠܐܠܗܐ، ܒܫܟܪܐ ܠܐܠܗܐ، ܥܠ ܛܒܬܐ ܘܒܘܪܟܬܐ، ܥܠ ܛܒܬܐ ܘܒܘܪܟܬܐ، ܫܟܠ ܥܠܡܐ ܕܝܗܒܠ ܠܗ ܩܐ ܥܠܡܐ. ܐܝܐ ܥܐܕܐ ܐܝܬܠܢ، ܚܪܬܐ ܐܝܬܠܢ ܕܘܪܫܐ ܕܝܗ، ܕܘܪܫܐ ܕܝܗ، ܕܐܟܝ ܕܝܢ ܚܫܒܐ ܕܝܗ، ܡܚܙܝ ܓܠܐ ܡܨܢܝ ܦܪܩܚ ܠܗ. ܐܝܐ ܡܐ ܡܢܕܝ ܝܠܗ؟ ܥܐܕܐ، ܡܪܝ ܛܠܝܚܘ، ܐܝܬܠܢ ܥܐܕܐ ܐܘܡܬܢܝܐ ܘܐܝܬܠܢ ܥܐܕܐ ܬܘܕܝܬܢܝܐ. ܐܘܡܬܢܝܐ، ܪܒܐ ܕܝܘܚ ܐܚܢܝ ܚܕ ܒܢܝܣܢ، ܟܠܗ ܡܕܝܢܬܐ ܟܐ ܓܡܥܬ ܚܕ ܒܢܝܣܢ. ܥܐܕܐ ܬܘܕܝܬܢܝܐ، ܐܝܬܠܢ ܐܢܐ ܕܝܘܚ ܠܗ ܥܐܕܘ̈ܬܐ ܡܪܢܝܐ ܐܡܪܚ ܠܗܝ. ܘܐܝܐ ܡܐ ܒܬ ܥܒܕܚ ܐܚܢܝ؟ ܒܩܪܚ ܠܗ ܘܟܬܒܚ ܠܗ.